ኦሪት ዘኢያሱ ምዕራፍ 23። ወእምዝ እምድኅረ ብዙኅ መዋዕል እምድኅረ አዕረፎሙ እግዚአብሔር አምላከ እስራኤል እምኵሉ ፀሮሙ ዘዐውዶሙ ወልህቀ ኢያሱ ወኀለፈ መዋዕሊሁ ጸውዐ ኵሎ ደቂቀ እስራኤል ወሊቃናቲሆሙ ወመላእክቲሆሙ ወጸሐፍቶሙ ወመኳንንቲሆሙ ወይቤሎሙ፦ ናሁ ረሳሕኩ አንሰ ወኀለፈ መዋዕልየ ወለሊክሙ ርኢክሙ ኵሎ ዘገብረ እግዚአብሔር አምላክነ ላዕለ አሕዛብ እለ እምቅድመ ገጽክሙ ከመ እግዚአብሔር አምላክነ ጸብኦሙ ለነ። ወናሁ ርእዩ ኀደጉ ለክሙ አሕዛበ እለ ተርፉ ውስተ አድዋሊክሙ በበሕዘቢክሙ ወዘእምዮርዳኖስ ኵሎ አሕዛበ ዘሠረውክዎሙ ወባሕር ዐቢይ ምዕራበ ፀሐይ ወሰንክሙ። ወእግዚአብሔር አምላክክሙ ውእቱ ያጠፍኦሙ ለክሙ እምቅድመ ገጽክሙ ወትወርሱ ምድሮሙ በከመ ይቤለነ እግዚአብሔር አምላክነ። ወአጽንዑ ጥቀ ከመ ትዕቀቡ ወከመ ትግበሩ ኵሎ ዘጽሑፍ ውስተ መጽሐፈ ሕጉ ለሙሴ ከመ ኢትትገሐሡ እምኔሁ። እምአዘዘክሙ ሙሴ ኢለየማን ወኢለፀጋም ከመ ኢተአብሱ ወኢትባኡ ውስተ እሉ አሕዛብ እለ ተርፉ እምኔክሙ። ወአስማተ አማልክቲሆሙ ኢይሰመይ በውስቴትክሙ ወኢትምሐሉ ቦሙ ወኢትስግዱ ሎሙ ወኢታምልክዎሙ። አላ እግዚአብሔር አምላክክሙ ትልውዎ በከመ ገብረ ለክሙ እስከ ዛቲ ዕለት። ወውእቱ እግዚአብሔር ያጠፍኦሙ እምቅድመ ገጽክሙ ለአሕዛብ ዐበይት ወጽኑዓን ወለክሙሰ አልቦ ዘተቃወመክሙ ቅድሜክሙ እስከ ዛቲ ዕለት። አሐዱ ብእሲ እምኔክሙ ይሰደድ 1000 እስመ እግዚአብሔር አምላክነ ይጸብእ ለክሙ በከመ ይቤለነ። ወተዐቀቡ ጥቀ ነፍሰክሙ ከመ ታፍቅርዎ ለእግዚአብሔር አምላክነ። ወእመሰ ተመየጥክሙ ወኀደግምዎ ትገብኡ ውስተ እሉ አሕዛብ እለ ተርፉ ምስሌክሙ ወኢትትዋሰቡ ምስሌክሙ ወኢትደመሩ ውስቴቶሙ። ወለሊክሙ አእምሩ ከመ ኢያጠፍኦሙ እንከ እግዚአብሔር አምላክነ ለእሉ አሕዛብ እምቅድሜክሙ ወይከውኑክሙ እንከ መሥገርተ ወዕቅፍተ ወፍኖታተ ውስተ ሰኳንዊክሙ ወይደጕጹክሙ ውስተ አዕይንቲክሙ እስከ ትጠፍኡ እምድር ቡርክት ዘወሀበክሙ እግዚአብሔር አምላክክሙ። ወአንሰ አሐውር ውስተ ፍኖት ከመ ኵሉ እለ ውስተ ምድር። ወአእምሩ በኵሉ ልብክሙ ወበኵሉ ነፍስክሙ ከመ ኢተኀድገት ወኢአሐቲ ቃል እምኵሉ ሠናያት ዘይቤለክሙ እግዚአብሔር አምላክነ። ወኵሉ በጽሐነ ወአልቦ ዘኢረከበነ እምኔሁ። ወበከመ በጽሐክሙ ኵሉ ቃል ሠናይ ዘይቤለክሙ እግዚአብሔር አምላክክሙ ከማሁ ያመጽእ ላዕሌክሙ እግዚአብሔር አምላክክሙ ኵሎ ቃለ እኩየ እስከ ያጠፍአክሙ እምዛቲ ምድር ቡርክት ዘወሀበክሙ እግዚአብሔር። እምከመ ኀደግሙ ኪዳኖ ለአምላክክሙ ዘወሀበክሙ ወዘአዘዘክሙ። ወለእመ ሖርክሙ ወአምለክሙ አማልክተ ባዕድ ወሰገድክሙ ሎሙ ይትመዓዕ በመዓት እግዚአብሔር ላዕሌክሙ ወፍጡነ ያጠፍአክሙ እምድር ዘወሀበክሙ።